ଯେନ୍ତା କି ମୁଇଁ ଆଗରୁ ଆପଣମାନକେ କହିଥିଲି, ଆମେ ସମ୍ବଲପୁର ଯାଉଛୁଁ। ସମ୍ବଲପୁର ମୋର୍ ଭଉଣୀର, ତାର୍ ଝିଅର ଭାତ ଖିଆ ଘର ଯାଉଛୁଁ। ସମ୍ବଲପୁରଟା ଏନ୍ତା ଗୁଟେ ଜାଗା ଏ, ଯେନ୍ଟା କି ମୋର୍ ଦିଲ୍ର ବହୁତ କରିବ ଅଛେ, ମାନେ କି ସେନର୍ ଲୋକ୍, ସେନର୍ ମୋର୍ ସ୍ପେଶାଲ ମୋମେଣ୍ଟ, ବହୁତ କିଛି ଖାସ୍ ଅଛେ। ତ ଚାଲ ଦେଖମା କାଣା ଖାସ୍ ଅଛେ ସେନ। ଫାଇନାଲି ଆମେ ଭେନ୍ୟୁ ନିକେ ପହଞ୍ଚି ଗଲୁନ। ଆଉ ଇନେ ଦେଖ, ଷ୍ଟେଜରେ ଇନେ ମୋର୍ ଭଉଣୀ ଠିଆ ହେଇଛେ ତାର୍ କ୍ୟୁଟ୍ ସା ଝିଅକେ ଧରିକି। ତ ଇଟା ହଉଛେ ତାର୍ ହିଁ ଭାତ ଖିଆ ଘର। ଦେଖ ତ କେତେ କ୍ୟୁଟ୍ ଅଛେ ନା, ବହୁତ ପ୍ୟାରା ଅଛେ। ବାକି ସେ ସମସ୍ତଙ୍କର ହାତରେ ମାନେ ଆସି ଆସି କରି ସେ ପୁରା ବିରକ୍ତ ହେଇଗଲାନ, କାନ୍ଦି ପକଉଛି। ମାନେ ହେତ୍କି ଟାଇମ୍ ସ୍ପେଣ୍ଡ ଠିଆ ହେବାଟା ଛୁଆ ଲୋକକେ ବହୁତ ଡିଫିକଲ୍ଟ ଏ, ତ ସେ ପୁରାପୁରି ବିରକ୍ତି ହେଇଗଲାନ। ଇନେ ଦେଖ, ଆମେ ସବୁ ଭଉଣୀ ମାନେ ସମସ୍ତେ ଭେଟ ହେଲୁ, ବହୁତ ଫଟୋ ଭିଡିଓ ସମସ୍ତେ ପୁରାପୁରି ଉଠାଲୁ। ଆକ୍ଚୁଆଲି ନା, ଆମେ ବହୁତ ସାରା ଭାଇ ଭଉଣୀ ଅଛୁ, ଲେକିନ୍ ମୋର୍ ଭାଇ ମାନେ ବି ସମସ୍ତେ ବାହାରେ କେ କେ ପଢ଼ି ପୁଢ଼ା ଯାଇଛନ୍, ସମସ୍ତେ ମାନେ ସବ୍ ଅଲଗା ଅଲଗା ହେଇଯାଇଛୁଁ ଫିଲହାଲ। ଲେକିନ୍ ଏଇଟା ଦେଖ, ଏଇଟା ମୋର୍ ଖୁଡ଼ି ଦୁଇଟା ଅଛନ୍। ମାନେ କି ଯେନ୍ତା କି ମୁଇଁ କହେଲି ନା, ମାନେ ଇ ଜାଗାଟା ମୋର୍ ଲାଗି ବହୁତ ସ୍ପେଶାଲ ଏ। ମାନେ ଇନିକେ ଆଇଲେ ନା ସମସ୍ତଙ୍କର ସାଙ୍ଗେ ଭେଟ ହେଇକରି ବହୁତ ଖୁସି ଲାଗ୍ସି। ମାନେ ମୋର୍ ବଚପନର ୟାଦେ ପୁରାପୁରି ତାଜା ହେଇଯାଇସି ପୁରା। ସେମାନେ ବି ଆମକେ ଦେଖିକରି ବହୁତ ଖୁସି ହେଲେ ଭେଟ ହେଇକରି। ଆକ୍ଚୁଆଲି ନା, କେନ୍ ଖରା ଛୁଟି, କେନ୍ ଏକ୍ସମାସ୍ ଛୁଟି, ସବୁ ଛୁଟିରେ ଆମେ ଇନିକେ ହିଁ ପୁରା ପଲେଇ ଆସୁଁ। ଦେଖ, ଏଇଟା ମାନେ ସବୁ ମୋର୍ ଫ୍ରେଣ୍ଡସ୍ ମାନେ ଅନ୍, ସବୁ ଫ୍ରେଣ୍ଡସ୍ ମାନେ ବି ଆସିଥିଲେ। ତ ସେମାନଙ୍କର ସାଙ୍ଗେ ଭେଟ ହେଇକରି ନା ବହୁତ ମଜା ଲାଗଲା, ବହୁତ ପୁରା ମସ୍ତି ବି ଟିକେ ଟାଇମ୍ ଆମେ ସ୍ପେଣ୍ଡ କଲୁ। ଆକ୍ଚୁଆଲି ବେଶୀ ଟାଇମ୍ ତ ଆମେ ନି ରହି, ମାନେ ଖାଇକରି ଫେର୍ ବାହାରି ହିଁ ଗଲୁ। ଏଇଟା ମୋର୍ ଭଉଣୀ ମାନଙ୍କର ସାଙ୍ଗେ ବି ମାନେ ଭେଟ ଘାଟ ହେଲୁ, ସମସ୍ତଙ୍କର ସାଙ୍ଗେ ଭେଟ ହେଲୁ, ବହୁତ ବଢ଼ିଆ ଲାଗଲା। ସବକର୍ ସାଙ୍ଗେ ଭେଟ ଘାଟ ହେଇକରି ଏଇଟା ଆମେ ପଲେଇ ଆଇଲୁ, ଯେନେ କି ଭୋଜିଟା ହଉଥିଲା। ଏଣ୍ଟ୍ରି କରୁନ୍ କି ଦେଖ, ଇନେ ଗୁପଚୁପର ଷ୍ଟଲ୍ ଲାଗିଛେ। ତ ଗୁପଚୁପରେ ଦେଖ, ଇନେ ଆକ୍ଚୁଆଲି ଭିଡ଼ ନି ହେଇଥିଲେ ନ, ଆମେ ଆମର ଫ୍ୟାମିଲି ମେମ୍ବର ମାନେ ହିଁ ଥିଲୁ। ଦେଖ, ଏଇଟା ମୋର୍ ଭଉଣୀ, ମାନେ ମୋର୍ ଦୁଇଟା ଦୁଇ ଭଉଣୀ, ରାଜ ଅଛେ ଆଉ ମୋର୍ ହଜବେଣ୍ଡ ଅଛନ୍। ଏମାନେ ହିଁ ମସ୍ତି ମଜାକ କରୁଛନ୍, କଥା ଲାଗୁଛନ୍, ଗୁପଚୁପ ଖାଉଛନ୍। ତ ଚାଲ ଦେଖମା ଭୋଜିରେ ଆଉ କିଏ କିଏ ଅଛନ୍ ଆଉ କାଣା କାଣା ସବୁ ଖାଉଛନ୍ ଯେ। ଗିନା କି ଦନା? ଦନା କି ଗିନା? ବିଲେଇ ଗୁଟେ ବି ଗୁପଚୁପ ଖାଇ ଖାଉଛେ ବୋ ଦେଖ। କାଁ ଖାଉଛ ଗୋ? ଚାଉମିନ। ଟେଷ୍ଟ ଅଛେ ତ? ବହୁତ ବଢ଼ିଆ। ଭଲ ଅଛି। କେନ୍ତା ଅଛେ ଗୋ? ବଢ଼ିଆ, ବଢ଼ିଆ। ଭଲ ଅଛି। ସମସ୍ତେ ଖାନାରେ ବହୁତ ବିଜି ଥିଲେ ଆଉ ଏନ୍ତା କେହି ବି ନି ଥାଇ ଯାହାକି କି ମାନେ ମୁଇଁ ନି ଚିହ୍ନି କି ସେମାନେ ମତେ ନି ଚିହ୍ନି। ତ ବହୁତ ହିଁ ମାନେ କି, ମାନେ ବହୁତ ଭଲ ଲାଗଲା ସମସ୍ତଙ୍କ ସାଙ୍ଗେ ଭେଟ ଘାଟ ହେଇକରି।